အေးရေခမရချမ်းကြည့်နေရလားဘာထိတ်စီးလဲအခုဘက်ကပါရီပြောနေမှလည်းမသိပါဘူးပါရီပြောနေမှလည်းမသိပါဘူးဒီမှာတဆိတ်လောက်ကျွန်တော်ဒါလေးကူညီပေးပါခမရတဆိတ်လောက်ကူညီပေးပါအဲ့ဒါလေးမချမ်းကြည့်တဲ့ကြီးတဲ့တော့မဟုတ်ဘူးကအဲ့ဒါလေးကူညီပေးပါကြာအော်လက်ဆက်တဲ့ဘလူလဲအောင်မေးဟိမွန်တာလမ်းမိပွိုင်အင်းကြီးသုံးတတ်တဲ့ဘောသုံးတတ်မှနေတဲ့ဥဆာဒံလိုက်ရှားနေတာလားဟုတ်ပါဘူးဥဆာဒံနဲ့တွေ့ကျင်တာဟုတ်ပြီဥဆာဒံဆာဒံအလားကောင်းမင်းမင်းအခါနှောက်မှပြီကွာဟာဥဆာဒံကဘယ်ပြောင်းသွားလို့တော့ငါပဲဟင်ဟုတ်တယ်မပြေနဲ့ဘာလို့ဟင်မပြေနဲ့ဘာလို့တည်းလဲဆာဒံဆင်မပြေနဲ့ဒီကောင်တောင်းတော့ကမိုးဆိုးစေခိုင်းလိုက်တာဟင်ခင်မကြီးကစေခိုင်းလိုက်တာဟုတ်ပြန်မယ်ဘာပြန်ဆရာရှင်မျိုးဖြတ်မယ်ဟုတ်ပြန်မယ်ပြန်မယ်ဆရာရှင်မျိုးကိုဖြတ်ရမယ်မဖြတ်ပါနဲ့မင်းနဲ့ငါနဲ့ဘာရန်ရိုးရှိလို့လဲကွာဆရာရှင်မျိုးကိုဖြတ်ရမယ်ဘောလုံးပွဲတုန်းကမင်းနဲ့ငါရင်မကိုခေါင်းနဲ့မတိုက်ဘူးပါဘူးဘာလို့ဘာဘာလို့ဘယ်လိုရန်ရိုးနဲ့လာပြီဇာတ်ထုတ်ကိုဖြတ်နေတာလားဟာလေဇာတ်ထုတ်ကိုဖြတ်နေတာလားဆရာရှင်မျိုးအစွဲကိုဖြတ်အစွဲကိုဖြတ်နားမှာပန်ဖို့ငါတောင်းလို့ပြီးပန်ဖို့ဟာအစွဲကိုဖြတ်မှာအစွဲဖြတ်မှာလာလာမင်းနောက်ကြသွားပြီ။အခုကမင်းတကယ်နောက်ကြသွားပြီ။ဘာဖြစ်လို့တော့။မင်းအရင်ဆရာဝန်ရဲ့ဖြတ်သွားပြီ။ဟင်။ငါငုတ်တူပဲရှိတော့။အမမရောက်မရောက်။အဲငုတ်တူလည်းဖြတ်မှာပဲမရောက်။ဟဲ့မရောက်ဖြတ်မှာပဲ။ငုတ်တူတော့မဖြတ်နဲ့။ဟမ်ငုတ်တူလည်းဖြတ်မှာပဲမရောက်။ဟဲ့ကိုတော့အညူညီမခံနိုင်ဘူးနော်။တောင်းမှန်လို့မရောက်ဘူး။မရောက်ဖြတ်မှာပဲ။ဖြတ်ကိုဖြတ်ရမှာ။ဖြတ်ကိုဖြတ်ရမှာဖြစ်မှာ။ဒါရမှာကျင်းနာမှာ။အဲ့ဒါရမှာရုပ်ပြမှာ။ဟဲ့။ဘယ်လောက်တောင်းမှမရရင်ဖြတ်ကွာ။ဖြတ်။ကဲပြဖြတ်တော့ပါပါလို့ဆင်းဆင်းလှုပ်စားပြီးတော့ဆင်းမမဟုတ်ပါဘူးလားဘာဖြစ်လို့လို့ဆင်းဆိုတာဘလို့နေတယ်လဲဘာဘလို့နေရလဲလေးပဲတုံးနေတာနေပက်လက်ကလာပေးတော့ငါပဲဟောပြမှာမိကပြန်ကုန်ကုန်လေးပဲတော့ဆင်းဖြစ်မှာတော့တိတ်ခိုက်ကြမခံနိုင်မကုန်းနိုင်ဘူးအာငါငါတန်းလုံးကနေမင်းကြက်ကလေးပြမန်နေဂျာလည်းမဟုတ်ဘူးငါ့ကိုလာပြီးတော့မကုန်းခိုင်းနဲ့မန်နေဂျာလည်းမဟုတ်လားတော့မခိုင်းနဲ့ဘာစကားတွေပြောနေတော့ကောင်းပါလေဖြတ်ကောင်းပါလေဖြတ်မလားဖြတ်မလားဖြတ်ပြန်ဒီတိုင်းတော့မရဘူးတော့ဆရာဝန်ကတော့ထုံသေးထိုးတယ်မထုံသေးထိုးပြီမှာဗျာထုံသေးလေးဟုတ်ကဲ့မပူနဲ့တခါတည်းတစ်ချက်တည်းမေ့သွားမပူနဲ့နော်အဲ့မလုပ်ဘူးမေ့သွားဒိုင်းနဲ့ရိုက်ပါရိုက်ခါရင်မေ့သွားမှာလေမရိုက်နဲ့မေ့ဆင်းရွယ်ရရင်ဖြစ်တယ်မှာအဲဆင်းရွယ်ရရင်ပြီးရောငါမေ့နေဘာဖြစ်ငါမေ့နေဘာလို့ဆရာဝန်ကငါ့ကိုဆရာဝန်ကဆရာဝန်ကငါ့ကိုဆင်ဆွဲဖြတ်တော့ငါဖြတ်ပြီးသားဆင်ဆွဲတယ်ငါ့ကိုပေးထားတယ်ဟုတ်လားအဲ့ဒါငါမေ့ပြီးတော့မင်းကိုဆင်ဆွဲမရှိဘူးငုတ်ပဲကြံတယ်သူပြောလိုက်ဟာရော့ဟာတော့နော်ဒါဆရာဒါနောက်ဆုံးလက်ကြံမယ်ငါကျူရှင်လည်းပြမစားတော့ဘူးလို့မဟုတ်တာမဟုတ်ဘူးဆရာဆင်မင်းကဒီလောက်ပဲရှိသလားเออไอ้อะไรโหไตดีซ่าซ่าซิเมียนตะหลอกเป๋ရှိดล่ะโหไตดีไตโหติปินโทดีติปินโทเนี่ยอ๋ออะไรหลอกเป๋เนี่ยโอ้อกูอ่ะซ่าซ่าซิเมียนဆိုပြီးတော့กูอ่ะအထင်ကြီးလိုက်တာတလောက်ပဲရှိတယ်เนาะမင်းဟိုအမတ်တမကြီးရင်ဘယ်ချူချင်းဆရာကြီးကခိုးလာတဲ့မြေယူခဲတွေလဲဒီမြေယူခဲတွေကဘယ်ချူချင်းဆရာကြီးကခိုးလာတာလို့ငါပြနေတာဗာငါချူချင်းမပြတော့အဲတော့အဲ့ဒီအစွဲနှစူကိုသာမင်းသခင်မကြီးကိုပေးလိုက်တော့တော့အဲ့ဒီဆွေနှစ်ခုနှစ်ခုကိုပေးလိုက်ဒါမြင်ရင်သူငါ့ကိုမှတ်မိပါလိမ့်ငါ့ကိုသတိရပါလိမ့်ဩပြောလိုက်ပါကွာအဲမောင်ရင်းတော့မဟုတ်တော့ပါဘူးလို့ပြောလိုက်တော့ခင်ဗျာခုချိန်ဒီပြန်မရောခုချိန်ဒီပြန်မရောမဟုတ်ဆိုးမဟုတ်ဆိုးဒီဟောငါခိုင်းလိုက်တာလေခိုင်းတဲ့တိုင်းဖြင်းဖြင်းဖြင်းမဖြင်းတော့ဒင်းနဲ့ငါနဲ့အတိပဲဒင်းနဲ့ငါနဲ့အတိပဲအတိပဲအတိပဲဘယ်ဒီရမပါတယ်မလာပါမလာပါခမိုင်းညာငါခိုင်းနေဟာဟဲ့ငါခိုင်းနေဘာလို့ဖြစ်ဟဲ့ဖြစ်ပါလေငါခိုင်းနေအကျစီအောင်မြင်ရလားအောင်မြင်ပါလေဗျာအောင်တော့ဒင်းတက်ကိုလေဖတ်တဲ့ထောက်တာပြီတော့အခင်မိုင်းဟမ်အခင်မိုင်းခိုင်းနေတယ်ဖြစ်ပါလေဗျာဖြစ်တယ်ပါပါလေဗျာပါတယ်ပါပါလေဗျာကျေးဇူးအခင်မိုင်းဆက်တာအခင်မိုင်းယူနေနေဆက်ဆက်ဟဲ့ဘယ်ရီလိုက်ရှာနေရတော့ဟမ်ပါရဲဗျာပါရဲဒီစီရှိရမှာဘယ်ရီလျှောက်ရှာနေတာတော့ဟမ်ဟမ်အခင်မိုင်းအမတမ်းမလိုချင်မိုင်းဆိုတဲ့ဆရာစီမင်းရဲ့ပစ္စည်းပါဗျာ။ဟမ်။ဟမ်ဆရာစီမင်းရဲ့ပစ္စည်းပါဗျာ။ဟမ်။မဟုတ်ပစ္စည်း။အစွဲနှစ်ချောင်းပါဗျာ။မဟုတ်တော့အစွဲ
อซวยเลยโนโนซวยเดี๋ยวเราไม่ชี้ด้วยซะล่ะเอ้าไอ้เรามาเปิ้มๆปั้มๆจนเราไม่ต้องนึกด้วยล่ะดิเปิ้มๆปั้มๆมันเลิกได้อย่างบ่ครับตัวกูผุบปุ๊ยออกไปไล่ขาบ่ครับเบี้ยเผาะปีไล่จ้ะกูเสียงวงอ่ะตัวผุบกระดาลิเอ๊ะอะไรไอ้ด้ามมาไม่เผาะปีดาวโอ้ปีไล่จ้ะอ่ะปีไล่จ้ะดาลิโอ้ก็ปะไล่ป่ะเด้มาบาดีอ่ะทะเคมายิทะเคมายิโอ้ตู้อ่ะดีปิสิไล่ล่ะปะไล่ป่ะตูตีบาเด้เด้ตูปิสิล่ะปะไล่ป่ะเด้มังดอมังดอนมรมาดินมรมาดินมรดิมอสวยระบายไม่ไม่ยังนี่พี่อ่ะพี่โอ้นี่มอสวยเออน้าบ่ตะคิมาป่าตะคิมาป่าตะคิมาป่าเฮ้ยนี่ตาวันชีดิเออกินบาเลยเปียนี่มาเชซุติเนี่ยจะต้องตาวันชีบาเลยเปียต้องป่าวดุตะคิมาอูแต่เบบี้ชิดน้ามาน้ามาเอาเข้าบาเลยเปียเบบี้ชิดนะน้ามาไตเบมอสวยเนมิชิรอไอ้อยู่ล่ะขนาดนี้ป่าวเออนี่บาเลยเปียอันน่ะกูสู้พี่แล้วพ่อกูชิชะตุ๊ปิสีเลอูไปไล่จ้ะข้าวเดี๋ยวเราชิมไปลงมาไม่ทีแกล่ะเตดีที่มาปองนะลงมาล่ะล่ะนะลงมาลงมาล่ะนะลงมาล่ะมัมมานะลงมาล่ะเด้กูกูมุเฮมาซ้อมีดาบาเลบาเลเอ๊ะที่สุดาตุบาดามีเปียเนี่ยที่เฮมาเนมเนวินเนี่ยบะโลปัดตะ